ວ່າຜູ້ໃດ ຄົນເຮົານີ້ອາຍຸມັນກະສັ້ນ ພວກເຮົາມັນພົບກັນພຽງຊົ່ວຄາວ ແຕ່ວ່າຈາກກັນຊົ່ວນິລັນເດີ. ຜູ້ໃດມີເລື່ອງອີ່ຫຍັງກັນກະເຄລຍກັນອອກມາໃຫ້ມັນແລ້ວ ຖ່າຍເທອອກ ຢ່າເກັບສະສົມໄວ້. ທຸກຄົນທີ່ມີຄວາມບໍ່ພໍໃຈກັນ ໂກດກຽດຊຶ່ງກັນແລະກັນ ກະທຳຕົວຫ່າງຫາຍອອກໄປ ບໍ່ເຂົ້າໄປສົນທະນາ ບໍ່ພູດຈາດ້ວຍ ໂດຍບໍ່ຕ້ອງໄປເວົ້າວ່າ ກູຊັງມຶງດອກເນາະ. ພຽງແຕ່ວ່າຫ່າງອອກນະ ຄືຈະເພີ່ມພູນດອກເບ້ຍ ດອກເບ້ຍນີ້ເປັນດອກເບ້ຍປະຕິຄະອາຄາດ ຈະໄປເພີ່ມສັນຍາໃນຄວາມກຽດຄວາມຊັງກັນ ເມື່ອມັນບໍ່ຄ່ອຍເຫັນກໍຄ່ອຍໆລືມໄປເອງ ນັ້ນແຫຼະ ຈັ່ງວ່າ ບໍ່ໃຫ້ເກັບ ບໍ່ໃຫ້ຄ້າງ ບໍ່ໃຫ້ຄາ. ເມື່ອມີໂອກາດຢູ່ນຳກັນ ສະແດງຄວາມຮັກ ສະແດງຄວາມຈິງໃຈເຊິ່ງກັນແລະກັນ ມີໂອກາດເຮັດກໍເຮັດຊະ. ຖ້າບໍ່ໄດ້ເຮັດແລ້ວ ມັນຊິຄ້າງຄາ ມັນຊິເກັບໄວ້ເສຍໃຈເມື່ອພາຍຫຼັງ ແມ່ນບໍ່ລະ? ໂອ້ຍ ເຮົາບໍ່ຮູ້ວ່າ ພรุ่ງนี้จะมีไหมสำหรับเราເດ້. ເຮົາບໍ່ໄດ້ຮູ້ເດ້ວ່າ ມື້ອື່ນເຮົາຊິຕາຍບໍ່ ຫຼືເຮົາຊິຕາຍໃນຂະນະນີ້. ຈຶ່ງບອກວ່າ ພรุ่ງนี้ไม่มีสำหรับเรา. ຜູ້ໃດມີເລື່ອງຄ້າງຄາ ຜູ້ໃດມີຫຍັງກະເຄລຍຕົວເອງອອກ ເຫັນບໍ່ລະ? ຢ່າເກັບໄວ້. ເຮົາອາດຊິບໍ່ມີໂອກາດໄດ້ເຫັນໜ້າກັນອີກກໍໄດ້ ແມ່ນວ່າ ຢາກເວົ້າເລື່ອງນີ້ເລື່ອງນີ້ໃຫ້ຟັງເດ້ເນາະ ຢາກເຈລະຈາພາທີ ຢາກສະແດງຄວາມຈິງໃຈອອກ ຢາກໃຫ້ຮູ້ວ່າຄິດແບບນີ້ເປັນແບບນີ້ ມັນອາດຊິໄມ່ມີພรุ่ງนี้ให้พูดນະ ກໍເວົ້າມັນຕອນນີ້ ຮຽກວ່າລະ ສະແດງຄວາມຈິງໃຈຊຶ່ງກັນແລະກັນຕອນນີ້ແຫຼະ. ອັນນີ້ສຳລັບຈິງໃຈ ສ່ວນສຳລັບໂກດບໍ່ຕ້ອງສະແດງກໍໄດ້. ສຳລັບຄວາມໂກດ ຄວາມກຽດບໍ່ຕ້ອງສະແດງ ພຽງແຕ່ວ່າເອົາຕົວເອງອອກຫ່າງ ໂດຍໄມ່ຕ້ອງພູດ ຢ່າເພີ່ມດອກເບ້ຍປະຕິຄະອາຄາດ ຢ່າຜູກສັນຍາກັນຕໍ່ໄປໃນຄວາມເຈັບປວດແສບຮ້ອນຕໍ່ໄປໃນພາຍພາກໜ້າ. ແຕ່ວ່າ ສຳລັບຄົນທີ່ມີຄວາມຮັກ ຫຼື ຄວາມເມດຕາຊຶ່ງກັນແລະກັນ ກະລຸນາຢາກຊ່ວຍເຫຼືອ ຫຼື ຢາກເຄລຍໃຈດ້ວຍຄວາມຈິງໃຈ ກໍຄຸຍຊະ. ເພາະວ່າມັນອາດຈະໄມ່ມີພรุ่ງນີ້ ໃຫ້ໄດ້ພູດ ໃຫ້ໄດ້ຄຸຍ ໃຫ້ໄດ້ເຈລະຈາພາທີເສຍອີກ. ຄວນຊິສະແດງຫຍັງແກ່ກັນ ກໍສະແດງ ນະ ບັດນີ້ ຂະນະນີ້ໂລດ ເພາະພรุ่ງນີ້ອາດໄມ່ມີສຳລັບເຮົາ. ແມ່ນວ່າແທັກຊີ ມາຫວັງແນ່ເດ້ ເຮົາອາດຊິຕາຍມື້ແລງນີ້ກໍໄດ້. ເຮົາອາດຊິຕາຍ ເພາະຄວາມຕາຍນັ້ນເປັນສິ່ງທີ່ແນ່ນອນ ແຕ່ວ່າຊິຕາຍຍາມໃດກໍບໍ່ແນ່ນອນ. ຄວາມຕາຍນີ້ຕາຍແນ່ນອນ ແຕ່ຈະຕາຍແນ່ນອນຫຼືຍາມໃດກໍບໍ່ຮູ້. ນັ້ນແຫຼະ ຜູ້ໃດມີຫຍັງຢ່າເກັບໄວ້ ປ່ອຍອອກ. ຜູ້ໃດມີຄວາມຮັກແກ່ກັນກໍບອກຮັກຊະ ເພື່ອມັນຈະໄມ່ໄດ້ບອກໃນພรุ่ງນີ້ ມັນຕາຍກ່ອນ.